प्रणाम जय जगन्नाथ मो मातृभाषा चैनल को आपण मानक हार्दिक भाव स्वागत। तो आज आम पीजी परीक्षा निमंते केतेक संक्षिप्त प्रश्नोत्तर आलोचना करिबा। तो जो मैंने आपण मानक चैनल मो मातृभाषा को सब्सक्राइब करना बा प्रथम करी यही चैनल को आसुछंती तो गोटे सब्सक्राइब कर दियंतु एवं पाखरे थिबा बेल आइकन ने ऑल ऑप्शन ने सिलेक्ट कर दियंतु जहा फल मो वीडियो सर्वप्रथम आपणक पाखरे पहुँची पारिबो। तो चलंतु आरंभ करिबा। तो आज आम लोक संस्कृति और लोक साहित्य संपर्क में केतेक परीक्षा उपयोगी प्रश्नोत्तर आलोचना करिबा। तो फर्स्ट क्वेश्चन हेउछि लोकमानक मध्यरे प्रचलित चाली चलन आचार व्यवहार विश्वास बोध न्याय नीति को कौन कुहाଯାଏ? ताकू लोक संस्कृति कुहाଯାଏ। परवर्ती प्रश्न हेउछि लोक शब्दर अर्थ कौन? जंगली लोक, पल्ली जनता, पल्ली और नगरर जनता, सहरी जनता। तो लोक शब्दर अर्थ हेउछि पल्ली और नगरर जनता। परवर्ती प्रश्न हेउछि जेउ साहित्य लोकग्राह्य ताहा ही लोक साहित्य बोली किए कहिछंती? रवींद्रनाथ साहू कहिछंती। लोक साहित्यर विपरीत शब्दटी कौन? लोक साहित्यर विपरीत शब्द हेउछि विदग्ध साहित्य। लोकमुखरे बंची रहिथिबा कविता को कौन कुहाଯାଏ? ग्राम्य गीति कुहाଯାଏ। परवर्ती प्रश्न हेउछि युद्ध को जीवा समय रे बोला जाइथिबा गीत को कौन कुहाଯାଏ? ताहाको समर बोली कुहाଯାଏ। मांगलिक कार्य उपलक्षे गान करा जाउथिबा गीत को कौन कुहाଯାଏ? ताहाको मंगल बोली कुहाଯାଏ। परवर्ती प्रश्न हेउछि पुची खेल गीत केउ माने गान करंती? अविवाहिता झियो माने गान करंती। झूल रे हाथी झूलु बा पानी खाई फूलु एहा केउ प्रकार गीत? एहा शिशु गीत। परवर्ती प्रश्न हेउछि झियो विवाह होई बाप घर सासु घर को जीवा समय कांदीबाटा केउ प्रथारे जाए? ता सामाजिक प्रथारे जाए। रज पर्व रे केउ गीत गान करा जाए? रज पर्व रे दोली गीत गान करा जाए। परवर्ती प्रश्न हेउछि नाउरिया नई रे ना मेली देला बेले केउ गीत गान करे? मन फुलाणिया गीत गान करे। इंग्राजी रे प्रोवर्ब को ओडिया रे कौन कुहाଯାଏ? ताको प्रवचन कुहाଯାଏ। परवर्ती प्रश्न हेउछि दर्शक को आनंद प्रदान करिबा ही नाटकर प्रकृत धर्म बोली केउ संस्कृति ग्रंथ प्रकाश करिछि? साहित्य दर्पण। केउटी लोकनाट्य नुहे? देवदासी नृत्य, कृष्णलीला, रामलीला, मांकड़ नाच। तो मांकड़ नाच लोकनाट्य नुहे। रामलीला रे काहा जीवनर विभिन्न घटना प्रदर्शित हुए? पुरुषोत्तम रामचंद्रंकर। परवर्ती प्रश्न हेउछि विचित्र रामायण काहार रचना? विश्वनाथ खुंटिया। रसराज किए? रसराज श्रीकृष्ण। परवर्ती प्रश्न हेउछि रासेश्वरी काहाकु कुहाଯାଏ? रासेश्वरी श्री राधा को कुहाଯାଏ। स्त्री और पुरुष हाथ धरा धरी होई मंडलाकार रे नृत्य कले सही नृत्य को कौन कुहाଯାଏ? ताकू रास बा हलिशक कुहाଯାଏ। केउ नाट्यर प्रधान वैशिष्ट्य हेउछि गीतिमयता? गीतिनाट्यर प्रधान वैशिष्ट्य हेउछि गीतिमयता। फार्स बा प्रहसन रे केउ रस सृष्टि हुए? हास्य रस सृष्टि होइथाए। केउठी स्वांग बा सुआंग शब्द प्रयोग करा जाइछि? चर्या गीतिकारे प्रयोग करा जाइछि। परवर्ती प्रश्न हेउछि मोगल तामसारे केउ शासक मानकर विलासमय जीवन चित्र और चारित्रिक स्खलन वर्णित? पठाण शासक मानकर। किए सत्यपीर पाला रचना करिछंती? कवि कर्ण सत्यपीर पाला रचना करिछंती। केउ लोकनाट्य रे पालिया माने रुहंती?
ପାଲା ଲୋକନାଟ୍ୟରେ ପାଳିଆ ମାନେ ରୁହନ୍ତି। କେଉଁ ଲୋକନାଟ୍ୟରେ ଜଣେ ପାଳିଆ ଥାଏ? କଣ୍ଢେଇ ନାଚରେ ଜଣେ ପାଳିଆ ଥାଏ। ପରବର୍ତ୍ତୀ ପ୍ରଶ୍ନ ହେଉଛି କଣ୍ଢେଇ ନାଚରେ କେଉଁମାନେ ନାଚନ୍ତି? କଣ୍ଢେଇମାନେ ନାଚିଥାନ୍ତି। କେଉଁ ପୂର୍ଣ୍ଣିମାରେ ଚଇତି ଘୋଡ଼ା ନାଟ ହୁଏ? ଚୈତ୍ର ପୂର୍ଣ୍ଣିମାରେ ଚଇତି ଘୋଡ଼ା ନାଟ ହୁଏ। ପରବର୍ତ୍ତୀ ପ୍ରଶ୍ନ ହେଉଛି ଚୈତ୍ର ପୂର୍ଣ୍ଣିମା କେଉଁମାନଙ୍କର ଏକ ସ୍ମରଣୀୟ ପର୍ବ? କୈବର୍ତ୍ତମାନଙ୍କର ଏକ ସ୍ମରଣୀୟ ପର୍ବ। ଚଇତି ଘୋଡ଼ା ନାଟରେ କେଉଁ ଦେବୀଙ୍କୁ ପୂଜା କରାଯାଏ? ବାସେଳି ଠାକୁରାଣୀକୁ ପୂଜା କରାଯାଏ। ପରବର୍ତ୍ତୀ ପ୍ରଶ୍ନ ହେଉଛି ଶ୍ରୀ ଜଗନ୍ନାଥଙ୍କ ସମ୍ମୁଖରେ ଅନୁଷ୍ଠିତ କେଉଁ ନୃତ୍ୟ ଗୋଟିପୁଅ ନାଟ ଭାବରେ ଆତ୍ମପ୍ରକାଶ କଲା? ମାହାରୀ ନୃତ୍ୟ। ଦାସକାଠିଆ କେଉଁ ଯୁଗରୁ ଆରମ୍ଭ ହୋଇଛି ବୋଲି ବିଶ୍ୱାସ କରାଯାଏ? ରାମାୟଣ ଯୁଗରୁ। ସଢ଼େଇ କଳାରେ ଛଉର ଅର୍ଥ କ'ଣ? ସଢ଼େଇ କଳାରେ ଛଉର ଅର୍ଥ ହେଉଛି ମୁଖା ହେବ, ତ ଏ ବହିରେ ରାସ ଦେଇଛି କିନ୍ତୁ ଛଉର ଅର୍ଥ ମୁଖା। ପରବର୍ତ୍ତୀ ପ୍ରଶ୍ନ ହେଉଛି ଛଉ ନୃତ୍ୟରେ ଛଉ ଶବ୍ଦ କେଉଁଠାରୁ ଆସିଛି ବୋଲି ଆଶା କରାଯାଏ? ଛାଉଣି ଶବ୍ଦରୁ ଆସିଛି ବୋଲି ଆଶା କରାଯାଏ। ଡାଲଖାଇ ନାଚ କେଉଁ ଅଞ୍ଚଳର ଲୋକପ୍ରିୟ ନୃତ୍ୟ ଭାବରେ ପରିଚିତ? ପଶ୍ଚିମ ଓଡ଼ିଶାର। ରସରକେଲି କେଉଁ ଅଞ୍ଚଳର ନୃତ୍ୟ? ରସରକେଲି ପଶ୍ଚିମ ଓଡ଼ିଶାର ନୃତ୍ୟ। ପରବର୍ତ୍ତୀ ପ୍ରଶ୍ନ ହେଉଛି କାହାକୁ ସନ୍ତୁଷ୍ଟ କରିବା ପାଇଁ ଡାଲଖାଇ ନୃତ୍ୟ କରାଯାଏ? ଗଛ ଡାଳରେ ରହୁଥିବା ଦେବୀଙ୍କୁ। ପଶ୍ଚିମ ଓଡ଼ିଶାର ବିଭିନ୍ନ ଉପଜାତିର ଲୋକେ କର୍ମ ଦେବତାଙ୍କର ଆନନ୍ଦ ବିଧାନ ପାଇଁ କେଉଁ ନାଚ କରିଥାନ୍ତି? କରମା ନୃତ୍ୟ କରିଥାନ୍ତି। କେଉଁ ନାଚରେ ମାଟି ନିର୍ମିତ ହାଣ୍ଡି ଆକୃତି ପଦାର୍ଥ ଉପରେ ଗୋଧି ଚର୍ମ ଦ୍ୱାରା ଆବୃତ କରାଯାଇଥିବା ବାଦ୍ୟଯନ୍ତ୍ର ବ୍ୟବହାର କରାଯାଏ? ଘୁମୁରା ନାଚରେ ବ୍ୟବହାର କରାଯାଏ। ପରବର୍ତ୍ତୀ ପ୍ରଶ୍ନ ହେଉଛି କେଉଁମାନେ ଦୋଳ ପୂର୍ଣ୍ଣିମାରେ ବାଡ଼ି ଧରି କୃଷ୍ଣ ଗାଥା ଗାନ କରି ନୃତ୍ୟ କରନ୍ତି ଓ ଲଉଡ଼ି ଖେଳନ୍ତି? ଗୋପାଳମାନେ। ଲୋକ କାହାଣୀରେ ଜୀବଜନ୍ତୁ ଓ ସରୀସୃପମାନଙ୍କ ଚରିତ୍ରକୁ କେଉଁ ଚରିତ୍ର କୁହାଯାଏ? ମାନବେତର ଚରିତ୍ର କୁହାଯାଏ। ପରବର୍ତ୍ତୀ ପ୍ରଶ୍ନ ହେଉଛି ଲୋକ କାହାଣୀରେ ଭୂତ ପ୍ରେତ ଅସୁର ଅସୁରୁଣୀକୁ କେଉଁ ଚରିତ୍ର କୁହାଯାଏ? ଆସୁରିକ ଚରିତ୍ର କୁହାଯାଏ। କେଉଁ ଗଳ୍ପ ଗୁଡ଼ିକ ସମ୍ପୂର୍ଣ୍ଣ ଅବାସ୍ତବ? ଗାଲୁ ଗଳ୍ପ। ସଂସ୍କୃତ ପୁରାଣ ସାହିତ୍ୟ ଓ କଥାଗ୍ରନ୍ଥକୁ ଛାଡ଼ିଦେଲେ ଓଡ଼ିଶାର କାହାର ପ୍ରଭାବରୁ ବହୁ କାହାଣୀ ସୃଷ୍ଟି ହୋଇଛି? ଭୌଗୋଳିକ, ଇତିହାସ ଓ କିମ୍ବଦନ୍ତୀ। ପରବର୍ତ୍ତୀ ପ୍ରଶ୍ନ ହେଉଛି କେଉଁ ଗଳ୍ପରେ ପଶୁପକ୍ଷୀ ଜୀବଜନ୍ତୁ ଜଡ଼ ପଦାର୍ଥ ଆଦିକୁ ବର୍ଣ୍ଣନା କରାଯାଏ? ରୂପକ ଗଳ୍ପରେ। କେଉଁ ଗଳ୍ପରେ ସୁର ଉପାସନା ପ୍ରତି ସ୍ପଷ୍ଟ ଇଙ୍ଗିତ ରହିଥାଏ? ନୀତିମୂଳକ ଗଳ୍ପରେ। ପରଜା ଗଦବା ଭୂୟାଁ ସାନ୍ତାଳ ଜୁଆଙ୍ଗ କନ୍ଧ ଜାତିଙ୍କୁ ନେଇ କେଉଁ ଗଳ୍ପ ଲେଖାଯାଏ? ଆଦିବାସୀ ଗଳ୍ପ ଲେଖାଯାଏ। ପରବର୍ତ୍ତୀ ପ୍ରଶ୍ନ ହେଉଛି ଲୋକ କାହାଣୀରେ ମାଲ୍ୟାଣୀକୁ କେଉଁ ଚରିତ୍ର କୁହାଯାଏ? ପ୍ରେମଦୂତୀ କୁହାଯାଏ। ପ୍ରେମିକ ଓ ପ୍ରେମିକାମାନଙ୍କର ପ୍ରେମକୁ ସାକାର କରିବା ପାଇଁ କାହାର ମାଧ୍ୟମ ଆବଶ୍ୟକ ହୋଇଥାଏ? ମାଲ୍ୟାଣୀର ମାଧ୍ୟମ ଆବଶ୍ୟକ ହୋଇଥାଏ। ତ ଏହା ଥିଲା ଆଜିର ଲୋକ ସଂସ୍କୃତି ଓ ଲୋକ ସାହିତ୍ୟ ସମ୍ପର୍କରେ ପରୀକ୍ଷା ଉପଯୋଗୀ କେତେକ ସଂକ୍ଷିପ୍ତ ପ୍ରଶ୍ନୋତ୍ତର ଆଲୋଚନା। ଆଶା କରୁଛି ଏହା ଆପଣମାନଙ୍କ ପାଇଁ ବହୁତ ଉପାଦାୟ ହେବ। ତ ଭିଡ଼ିଓ ଭଲ ଲାଗିଥିଲେ ଲାଇକ୍ କରିବାକୁ ଆଦୌ ଭୁଲିବେନି ଏବଂ ସାଙ୍ଗମାନଙ୍କୁ ମଧ୍ୟ ସେୟାର କରିଦେବେ ଯାହାଫଳରେ ସେମାନେ ମଧ୍ୟ ଉପକୃତ ହୋଇପାରିବେ। ତ ରହୁଛି, ସମସ୍ତେ ଭଲରେ ରୁହନ୍ତୁ, ଖୁସିରେ ରୁହନ୍ତୁ। ଧନ୍ୟବାଦ।